हेलो फ्रेंड्स समस्त को अभिनंदन। आज मुझे देखूँ आपण कि ओएसएसटी 2021 संबंधी किसी इंपोर्टाट प्रश्न नहीं आसी। आज मुझार कृदंत विषय किसी आलोचना करी। एटू परीक्षार 1 नंबर कि 2 नंबर पड़े आगे देखो मुझे थ्योरी बुझाऊँगी तापर किसी इंपोर्टाट प्रश्न आलोचना करी। देखो प्रथम कृदंत है तापर देखो आसला आपणकर कृदंत क्या कहती कृदंत पद क्या कहती देखु कौन दे शब्द गठन पर धातु सहित प्रत्यय युक्त होता है ता माने कौन धातु सहित जदि प्रत्यय जुग हम केमती देखु धातु प्लस प्रत्यय यहाँ हम कौन कृदंत पद है। आदि शब्द यहाँ मन रखि था पार्थक्यटा कौन शब्द मिशाण जदि प्रत्यय बा शब्द युक्त प्रत्यय यहाँ हम आपणकर तद्धित मन रहा। कृदंत ताले शब्दटा कौन धातु आवेला प्रत्यय धातु कौ गुड़ाक पड़ धातु गम धातु हस धातु एगुड़ाक है धातु है। शब्द गड़ खेल एगुड़ाक है कौन धातु शब्द जमती शब्दटा आपणकर केमती शब्द सहित जदि धातु मिसला है ना जमती समाज युक्त इक समाज यहाँ है गोटे शब्द से गुड़ा कहले कौन तद्धित हम यहाँ मन रखि था। कृदंत तद्धित मध्य पार्थक्य कौन आ गए कौन हुए देखु कृदंत पदटा केमती निष्पन्न हुए धातु प्रत्यय ता पूर्व उपसर्ग हुए उपसर्ग केतटा ना 20टी उपसर्ग एवं देलानी काले बही 22टी उपसर्ग प्र परा अप सम नि अधि सु उत निर परि अब अनु दूर बि अभि उप आ अति प्रति एगुड़ा गल उपसर्ग ता पूर्व उपपद लगिपारे है उपपद प्लस उपसर्ग बा युक्त धातु युक्त प्रत्यय एगुड़ा मिसले हम कौन कृदंत पद। साधारणतः आमर धातु आउ प्रत्यय मिसले कौन कृदंत पद निष्पन्न हेब। देखु आगे थ्योरी बुझंतु ना आप डायरेक्ट जो सीधा करेंगे हुए तो भूल हो पिला फेल होबार कारण से क्वालिफाई न कर कारण हूँ किसी इंपोर्टाट प्रश्न पढ़ी जाऊँगी मन को जोटा कौ इंपोर्टाट लगुच हेल्ला ना सब गला। देखु देखो गम युक्त अन्न गमन गमटा है आपणकर कौन धातु अन्नटा है प्रत्यय पढ़ युक्त आ पढ़ा बुझीगला केमती कृदंत पद निष्पन्न होगा। तापर देखो आसला आपणकर कौन सेमती जाइए गम युक्त अन्न देखो ये गोटे कौन दे उपसर्ग लगी आ उपसर्ग गम धातु है युक्त अन्न प्रत्यय है आगमन आ उपसर्ग युक्त गम धातु युक्त अन्न एटा है कौन आगमन। तापर देखो आगे देखिए कलाकार कलाकार यहाँ है कृदंत पद यहाँ केमती निष्पन्न होइए कला यहाँ है उपपद एठी आमर उपसर्ग नाई कला युक्त कर युक्त अ यहाँ है कलाकार देखो केमती निष्पन्न होइए यहाँ है उपपद एटी उपसर्ग नाही करटा है कौन धातु अटा है कौन प्रत्यय एगुड़ा मिसले है कौन कलाकार बुझीगला केमती कलाकार पदटा निष्पन्न होइए कृदंत पदटी बुझीगला। देखु तापर देइछि कौन देखु प्रत्यय जुगाया पर धातु प्रत्यय रूप में आसी कि परिवर्तन घटे देखु देखु आ गए आसला कौन देखु धातुर प्रत्यय लगी शब्द गठित होला बेले केतेक स्थल रे धातुर जो परिवर्तन घटे ताला 5 प्रकार कौन कौन गुण रे परिवर्तन हम हुए तो वृद्धि रे लोप आगम आदेश ये सब परिवर्तन हुए बुझीगला। तापर देखु देखु कौन परिवर्तन हो गुण रे केमती परिवर्तन हुए देखु ये केमती धातुरे थिबा ई हर्षई बा दीर्घई स्थान रे ए हेबा उ बा उ स्थान रे ओ हेबा एटा मन रखिता एटा परीक्षा रे गुडा पड़े हर्षई बा दीर्घई स्थान रे ए हेबा बा ई परिवर्ते ए हेबा आउ हर्षौ बा दीर्घौ ता परिवर्ते ओ हेबा जोटा ओ ओ हेबा एवं रु स्थान रे और हेबा को गुण कुआ जाए गुण क्या कुआ जाए केतक स्थान हर्षई बा दीर्घ स्थान रे ए हेबा हर्षौ बा दीर्घ स्थान रे ओ हेबा एवं रु स्थान रे और हेबा को गुण कुआ जाए। उदाहरण विद युक्त अ
ବେଦ ପରୀକ୍ଷାରେ ପଡ଼େ ବିଯୁକ୍ତ ବେଦ ହେଲା। ଦେଖନ୍ତୁ ଏଠାରେ ଗରେ ଥିବା ଇ ସ୍ଥାନରେ ଏ ହୋଇଛି ନିଯୁକ୍ତ ଅନ ନୟନ ହେଲା ନା ନି ଇ ସ୍ଥାନରେ କ'ଣ ହେଇଛି ଏ ହେଇଗଲା ଏଇଟା ବୁଝିଗଲା। ନିଯୁକ୍ତ ଅନ ନେ ଅନ ନେ ଏଇଟା ଏକାର ହେଲା ଅନ ସନ୍ଧି ଅନୁସାରେ ତା ନୟ ହୋଇ ନୟନ ପଦ ନିଷ୍ପନ୍ନ ହୋଇଛି। ତାପରେ ଦେଖନ୍ତୁ ଲୁପ୍ ଯୁକ୍ତ ଅ ଲୋପ ଲୁପ୍ ଉ ବୁଝିଗଲା। ଉ ଜାଗାରେ ଆପଣଙ୍କର କ'ଣ ହେଲା ଲୁ ଲୁ ଦେଖନ୍ତୁ କେମିତି ଏଇ ଶବ୍ଦଟା ଲୁ ଲୁ ଏଇଟା ହେଲା କ'ଣ ହର୍ଷଇ ଲୋ ଏଇଟା ହେଇଗଲା ଓ ଉ ସ୍ଥାନରେ କ'ଣ ହେଲା ରେ ଓ ହେଲା ବୁଝିଗଲା। ଦେଖନ୍ତୁ ତାପରେ କ'ଣ ଆସିଛି କେମିତି ଚେଞ୍ଜ ହେଇଛି କ୍ରୁ ଯୁକ୍ତ ଅନ କରଣ କ୍ରୁ ରୁ କାର ଏଇଟା ହେଲା ରୁ କରଣ ଏଇଟା କର କର ଯୁକ୍ତ ଅଣ ଏଇଟା କର କର ଏଇଟା କ'ଣ ହେଲା ଅର ହେଇଗଲା ବୁଝିଗଲା। ତାହେଲେ ହର୍ଷ ଜାଗାରେ ଅର କେମିତି ଦେଖନ୍ତୁ ବୃଦ୍ଧିଟା କେମିତି ହୁଏ ନା ଅ ସ୍ଥାନରେ ଆ ହେବା ଏବଂ ହର୍ଷଇ ବା ଦୀର୍ଘ ସ୍ଥାନରେ ଯଦି ଐ ହେଇଗଲା ଆଉ ହର୍ଷ ସ୍ଥାନରେ ଔ ହେବା ଏବଂ ରୁ ସ୍ଥାନରେ ଅର ହେବାକୁ ବୃଦ୍ଧି କୁହାଯାଏ। ଦେଖନ୍ତୁ ପଠ ଯୁକ୍ତ ଅ ପାଠ ବା ପଠ ଯୁକ୍ତ ଅ ପାଠ ବା ପାଠ କେମିତି କରିଛି ଦେଖନ୍ତୁ ପାଠ ପଚ ଯୁକ୍ତ ଅକ ପାଚକ ଏଇଟା ହେଲା ପାଚକ ପଚ ହେଲା କ'ଣ ପରେ ଥିବା ଅ ସ୍ଥାନରେ ଆ ହେଲା ପଚ ହେଲା ମିଶିଗଲା ପରେ ପା ହେଇଗଲା ଏଇଟା ହେଲା ପାଚକ ଆ ହେଇଯାଇଛି। ଧ୍ରୁ ଯୁକ୍ତ ଜ ଧାର୍ଯ୍ୟ ସେମିତି ଜି ଯୁକ୍ତ ତ୍ର ଜୈତ୍ର ହେଲା। ତାପରେ ଦେଇଛି ଭୌ ଯୁକ୍ତ ଉକ ଭାବୁକ ଏଇଟା ମନେ ରଖିଥାନ୍ତୁ ଭୌ ଯୁକ୍ତ ଉକ ଭାବୁକ ଔ ହୋଇ ସନ୍ଧି ସୂତ୍ରରେ ଆବ ହେଇଛି ଭାବୁକ ଆବ ତାପରେ ଉକ ହେଲା ଭାବୁକ ହେଇଗଲା ବୁଝିଗଲା। ତାପରେ ଦେଖନ୍ତୁ ଲୋପ ଲୋପଟା କ'ଣ ପ୍ରତ୍ୟୟ ଯୁଗ ପରେ କୌଣସି ବର୍ଣ୍ଣ ଅଦୃଶ୍ୟ ହେଲେ ତାକୁ ଲୋପ ଲୋପ କହିବେନି ଲୋପ ତାକୁ ହେଲା ବର୍ଣ୍ଣ ଅଦୃଶ୍ୟ ହେଇଗଲେ କ'ଣ ହେଇଯାଏ ଲୋପ ଯେମିତି ମନ ଯୁକ୍ତ ତ ମତ ଏଇ ଦେଖନ୍ତୁ ଏଇଠି ମ ନଥିଲା ନ ଥିଲା ଏଠି ତ ହେଇଗଲା ଏଠି ନଟା ଲୋପ ପାଇଗଲା ବୁଝିଗଲା। ତାପରେ ଦେଖନ୍ତୁ ଆତ୍ମ ଯୁକ୍ତ ଜନ୍ ଯୁକ୍ତ ଅ ଆତ୍ମଜ ନ ମ ଲୋପ ପାଇଯାଇଛି ହେଲା ନା ନ ଏବଂ ମ ଲୋପ ପାଇଯାଇଛି ଏଠି ଆତ୍ମଜ ହେଇଗଲା ଏଠି ତୁମ ଆଉ ଏଠି ମ ହେଲା ନା ଆତ୍ମ ଆଉ ଏଇ ଯେଉଁ ନରେ ହଲନ୍ତ ଏ ଦୁଇଟା କ'ଣ ଲୋପ ପାଇଯାଇଛି। ଏଇଟା ହେଲା କ'ଣ କ୍ରୁଦନ୍ତ ପଦ ହେଲା ଆତ୍ମଜ। ତାପରେ ଆଗମ ଆଗମରେ କ'ଣ ହୁଏ ଦେଖନ୍ତୁ ଆଗମ ବୋଲି ଜାଣିବେ କେମିତି ସେଇଟା ଆଗମରେ କ'ଣ ହୁଏ ଭ୍ରୁ ଦେଖନ୍ତୁ କ'ଣ ହେଇଛି କାହାକୁ କୁହାଯାଏ ଆଗମ ଆଗେ ଜାଣନ୍ତୁ। ପ୍ରତ୍ୟୟ ଯୁକ୍ତ ଭାବରେ ଗୋଟିଏ ନୂତନ ବର୍ଣ୍ଣର ଆଗମ ହେଲେ ପ୍ରତ୍ୟୟ ଯୁକ୍ତ ହେଲେ ଗୋଟେ ନୂତନ ହେଇଯିବ ଭ୍ରୁ ଧାତୁରୁ ୟ ପ୍ରତ୍ୟୟ ଭୃତ୍ୟ ହେଲା ଭ୍ରୁ ଥିଲା ଭ୍ରୁ ଯେତେବେଳେ ପ୍ରତ୍ୟୟଟା ୟ ଲାଗିଗଲା ଏଇଟା ଭୃତ୍ୟ ହେଇଗଲା ଏଇଟା ହେଲା କ'ଣ ନୂତନ ବର୍ଣ୍ଣ ଏଇଟା ଗୋଟେ ହେଇଗଲା ଭୃତ୍ୟଟା ଏଇଟା ଅଲଗା ହେଇଗଲା ତେଣୁ ଏଇଟାକୁ ଏଇଭଳିଆ ହେଇଥିଲେ କ'ଣ କୁହାଯାଏ ଆଗମ କ୍ରୁଯୁକ୍ତ ୟ କୃତ୍ୟ ଏଠାରେ ତ ଆଗମ ହେଇଛି ହେଲା ନା ଜାଣିହେଲା। ଆଦେଶ ପ୍ରତ୍ୟୟ ଯୁକ୍ତ ଭାବରେ ଗୋଟିଏ ବର୍ଣ୍ଣ ବା ଅକ୍ଷର ପରିବର୍ତ୍ତେ ଆଉ ଗୋଟିଏ ଅକ୍ଷର ବସିଲେ ତାହାକୁ ଆଦେଶ କୁହାଯାଏ ହେଲା। କ'ଣ କହିଛି ତାହେଲେ ଦେଖନ୍ତୁ ନା ପ୍ରତ୍ୟୟ ଯୁକ୍ତ ଭାବରେ ଗୋଟିଏ ବର୍ଣ୍ଣ ବା ଅକ୍ଷର ପରିବର୍ତ୍ତେ ଆଉ ଗୋଟିଏ ଅକ୍ଷର ବସିଲେ ତାକୁ ଆଦେଶ କୁହାଯାଏ ବୁଝିହେଲା। କ'ଣ କହିଛି ନା ପ୍ରତ୍ୟୟ ଯୁକ୍ତ ଭାବରେ ଗୋଟିଏ ବର୍ଣ୍ଣ ବା ଅକ୍ଷର ପରିବର୍ତ୍ତେ ଆଉ ଗୋଟିଏ ଅକ୍ଷର ବସିଲେ ତାହାକୁ ଆଦେଶ କୁହାଯାଏ। ତାପରେ ଦେଖନ୍ତୁ ଆଦେଶର କେମିତି ଉଦାହରଣ ଦୁଇଟା ଦେଖିବା ଆମେ ଦେଖନ୍ତୁ କ'ଣ ଦେଇଛି ହନ୍ ଯୁକ୍ତ ଅ ହେଲା ହନ୍ ଯୁକ୍ତ ଅ ଏଇଟା କ'ଣ ହନ୍ ଯୁକ୍ତ ଏଇଟା ହେବ ହତ ବୁଝିହେଲା କେମିତି ହନ୍ ସ୍ଥାନରେ ଘତ ଆଦେଶ ହେଇଛି। ପଚ ଯୁକ୍ତ ଅ ପାକ ଚ ସ୍ଥାନରେ କ ଆଗମ ହେଇଛି ବୁଝିହେଲା। ପଚ ଯୁକ୍ତ ଅ ପାକ ହେଲା ଏ ଚ ଜାଗାରେ କ'ଣ ହେଇଛି କ ହେଇଛି ମାନେ ଏଠି ହନ୍ ଜାଗାରେ ଦେଖନ୍ତୁ ହନ୍ ଯୁକ୍ତ ଅ ହତ ମୁଁ କହିଲି ଆପଣଙ୍କର ଏଇଟା ଉଠିଗଲା ନଟା ଉଠିକିରି ୟା ଜାଗାରେ କ'ଣ ହେଇଗଲା ତ ହେଇଗଲା। ଏଠି ଯେମିତି ପଚ ଛ
चरे हलंत एटा उठी जाइए कौन है या बदल आप कौन होगा त होगा है। तापर देखो कृदंतर प्रकार भेद कृदंतर प्रकार भेद कौन देखु कृदंत पद है केते प्रकार देखु ओडिया कृदंत दुई प्रकार संस्कृत प्रभावित और ओडिया भाषा परिपुष्ट संस्कृत भाषा प्रभावित कृदंत पद गोटे है ओडिया भाषा प्रभावित ओडिया भाषा परिपुष्ट कृदंत पद आ गोटे है संस्कृत भाषा परिपुष्ट कृदंत पद मु प्रथम संस्कृत भाषा प्रभावित कृदंत पद आलोचना करुँ। देखो संस्कृत प्रत्यय मान ओडिया रूपांतरित होई ओडिया कृदंत पद गठित होई संस्कृत घ अच खंग खल अण ट क युरा कौन अप्रत्यय रूपांतरित होता है जमी अ बस युक्त अ बास मन रखता बस युक्त अ बास तापर भि युक्त अ भय है ना भि धातु अ प्रत्यय लभ युक्त अ लाभ क्रूप युक्त अ कूप नस युक्त अ नाश ली युक्त अ लय जानीला तव्यर कौन हम क्रुयुक्त तव्य कर्तव्य पठ युक्त तव्य पठितव्य ग्रहयुक्त तव्य ग्रहितव्य दृश्युक्त तव्य द्रष्टव्य है एगुरा गला आपणकर गोटे गोटे कृदंत पद निष्पन्न केमती देखिए। तापर देखो आ गोटे कौन त्रुरे कौन हम क्रियुक्तत्रु केतृ शिख युक्तत्रु शिक्ष इत्रु मन रखिए यहाँ माँ युक्त तु मातृ ज्ञान युक्त तु ज्ञातृ भ्रुयुक्त त्रु भर्ता हम यहाँ एगुराक है एक्सेप्शनल केस एगुराक प्रकार परीक्षार पड़े क्रियुक्त तु केतृ हम तापर ती रे कौन हम क्रुयुक्ति प्रत्यय कौन हम क्रुयुक्त ति कृति बुद्धियुक्त ति देखु बुद्धि यहाँ खाली ध थिला ये द्वितीय द होगा ख्यायुक्त ति ख्याति वृषयुक्त ति वृष्टि गमयुक्त ति गति है गमयुक्त ति गति तापर देखो अक प्रत्यय कौन है अक प्रत्यय आपंकर कौन है पठयुक्त अक पाठक यहाँ हम कौन पाठक दृश्युक्त अक दर्शक पालयुक्त अक पालक दायुक्त अक दायक बादयुक्त अक बादक ये देखो पठयुक्त अक पाठक जानीपारे दे पठक दे कि गोटे कौन दे पिला यहाँ भूल पड़े है यहाँ हम कौन पाठक ताला इन स्तायुक्त इन स्थायी भेरी भेरी इंपोर्टाट क्वेश्चन स्तायुक्त इन स्थायी है देखु स्ता धातु इन प्रत्यय है स्थायी कृदंत पद निष्पन्न पदटा कौन है रे स्थायी होगला यहाँ एगुराक इंपोर्टाट तापर देखो आसला बी उपसर्ग लस धातु इन प्रत्यय बी उपसर्ग लस धातु इन प्रत्यय बिड़ासी है ना बर यहाँ उपपद युक्त दा युक्त इन बर दायी गम युक्त अन्न गमन है गम युक्त अन्न गमन तापर देखु कौन दे श्रुयुक्त अन्न श्रवण आउ ये दुटा देखो सी युक्त अन्न शयन यहाँ इंपोर्टाट श्रुयुक्त अन्न श्रवण आ गोटे खाली सी युक्त अन्न शयन है पायुक्त अन्न पान ज्ञायुक्त अन्न ज्ञान बुझीगला तापर देखो आसला कौन आपणकर त गम युक्त त गत है गम युक्त त गत पठ युक्त त पठित हम है पठ यहाँ गोटे इंपोर्टाट पठ युक्त त पठित यहाँ ईर आगम होती स्तायुक्त त स्थित एगुराक इंपोर्टाट हृयुक्त त हृत निंद युक्त त निंदित है एगुरा देखो त प्रत्यय लगी केमती तापर देखो केतक धातुर त प्रत्यय हेले ई आगम हुए देख है ना त प्रत्यय बेले द स्थान रे न हुए एवं त स्थान रे न हुए भित देखो भिद युक्त त भिन्न हम इंपोर्टाट भिद युक्त त भिन्न देखु द स्थान रे न है क्षुद्र है ना क्षुद्र युक्त त क्षुर्ण है तापर देखो आसला कौन आपणकर
ଲଗ୍ ଯୁକ୍ତ ତ ଲଗ୍ନ ହେଲା, ଗ ସ୍ଥାନରେ ନ ହେଲା। ୟ ପ୍ରତ୍ୟୟ ଲଭ୍ ଯୁକ୍ତ ଜ ଲଭ୍ୟ ହେଲା, ଲଭ୍ ଯୁକ୍ତ ଜ ଲଭ୍ୟ। ତାପରେ ଦେଖନ୍ତୁ ଆସିଲା କ'ଣ, ଗଦ ଯୁକ୍ତ ଜ ଗଦ ଯୁକ୍ତ ଜ ଗଦ୍ୟ, ବନ୍ ଯୁକ୍ତ ଜ ଏଇଟା ଦେଖନ୍ତୁ ନା ସରି ବଚ୍ ଯୁକ୍ତ ଜ ବାଚ୍ୟ, ଜ ଯୁକ୍ତ ଜ ଯୋଗ୍ୟ, ଭାଷ ଯୁକ୍ତ ଜ ଭାଷ୍ୟ। ଇମ୍ପୋର୍ଟାଣ୍ଟ, ଭେରି ଭେରି ଇମ୍ପୋର୍ଟାଣ୍ଟ ଏଇଟା ୟ ପ୍ରତ୍ୟୟରୁ ପରୀକ୍ଷାରେ ପ୍ରାୟତଃ ଆସେ। ତାପରେ ଦେଖନ୍ତୁ ଆସିଲା କ'ଣ, ଉକ୍ ନିନ୍ଦ ଯୁକ୍ତ ଉକ ନିନ୍ଦୁକ, ହନ୍ ଯୁକ୍ତ ଉକ ଘାତୁକ, ଏଇଟା ଇମ୍ପୋର୍ଟାଣ୍ଟ। ହନ୍ ଯୁକ୍ତ ଉକ ଘାତୁକ ହେବ, ଏଇଟା କ'ଣ ହେବ ରେ ଘାତୁକ। ଭିକ୍ ଯୁକ୍ତ ଉକ ଭିକ୍ଷୁକ, ଏଇଟା ଜାଣିହେବ। କମ୍ ଯୁକ୍ତ ଉକ କାମୁକ, ବୁଝିହେଲା। ତାପରେ ଆସିଲା ଆପଣଙ୍କର କ'ଣ ଏଇଟା, ତାପରେ ହେଲା ଆଳୁ, ଶ୍ରଦ୍ଧ ଯୁକ୍ତ ଆଳୁ କ'ଣ ହେବ ଶ୍ରଦ୍ଧାଳୁ, ଦୟଯୁକ୍ତ ଆଳୁ ଦୟାଳୁ। ଆଉ ଗୋଟେ ଦେଖନ୍ତୁ ଉର, ଉର ଏଇଟା ଗୋଟେ ଭନଜ ଯୁକ୍ତ ଉର, ଏଇଟା ଦେଖନ୍ତୁ କେମିତି ହେଇଛି ଗୋଟେ ବଢ଼ିଆ ଜିନିଷଟେ, ପରୀକ୍ଷାରେ ପଡ଼େ ବହୁତ ସମୟ ମଧ୍ୟ। ଭନଜ ଯୁକ୍ତ ଉର ଭଙ୍ଗୁର ହେଲା, ଉର୍ ପ୍ରତ୍ୟୟରେ କେମିତି ହେଉଛି ଭନଜ ଯୁକ୍ତ ଉର ଭଙ୍ଗୁର, ଭେରି ଭେରି ଇମ୍ପୋର୍ଟାଣ୍ଟ। ମିଦ୍ ଯୁକ୍ତ ଉର ମେରୁ, ଏଇଟା ଆହୁରି ଇମ୍ପୋର୍ଟାଣ୍ଟ ପିଲାମାନେ ଦେଖନ୍ତୁ ପରୀକ୍ଷାରେ ଏଗୁଡ଼ାକ ଇମ୍ପୋର୍ଟାଣ୍ଟ। ମିଦ୍ ଯୁକ୍ତ ଉର ମେରୁ ହେବ। ତାପରେ ଆସିଲା କ'ଣ, କେତେକ ଓଡ଼ିଆ କୃଦନ୍ତ ପଦ, ହସ୍ ଯୁକ୍ତ ଅ ହସ, କାନ୍ ଯୁକ୍ତ କାନ୍ଦ, ମାର୍ ଯୁକ୍ତ ମାର, ଅ ପ୍ରତ୍ୟୟ ଆ ପ୍ରତ୍ୟୟରେ ସେମିତି ଦେଇଛି ଏଗୁଡ଼ାକ। ତାପରେ ଆସିଲା ଆପଣଙ୍କର ଅଣ, ଗଡ଼ ଯୁକ୍ତ ଅଣ ଅଣ ଗଢ଼ଣ, ମାଗ୍ ଯୁକ୍ତ ଅଣ ମାଗଣ, ବାନ୍ ଯୁକ୍ତ ଅଣ ବାନ୍ଧଣ, ଅଣା ଖେଳ ଯୁକ୍ତ ଅଣା ଖେଳଣା, ମାର୍ ଯୁକ୍ତ ଅଣା ମାରଣା, ବୁଝିହେଲା। ତାପରେ ଦେଖନ୍ତୁ ହେଲା ଅଣା ପ୍ରତ୍ୟୟ, ନିଜେ ବି ଚାହିଁଲେ ଚେଷ୍ଟା କରିକିରି କିଛି ନୂଆ ଶବ୍ଦ ଗଠନ କରିବେ। ଝରଣା ବାଜଣା, ଆଣ ମିଶାଣ ହେଲା କ'ଣ ମିଶାଣ, ଫେଡ଼ାଣ ହେଲା ଜଣାଣ, ଏଗୁଡ଼ାକ ହେଲା କ'ଣ ଆଣ ପ୍ରତ୍ୟୟ। ବିନ୍ ଯୁକ୍ତ ଆଣି ବିନ୍ଧାଣି, ଉଠ୍ ଯୁକ୍ତ ଆଣି ଉଠାଣି, ନ ଯୁକ୍ତ ଆଣି ନୁଆଣି, ଏଇଟା ଗୋଟେ ଇମ୍ପୋର୍ଟାଣ୍ଟ। ନ ଯୁକ୍ତ ଆଣି କ'ଣ ହେବ ନୁଆଣି, ବୁଝିହେଲା। ତାପରେ ଦେଖନ୍ତୁ ଆପଣଙ୍କ ହେଲା ଅନ୍ତା, ଚଳ ଯୁକ୍ତ ଅନ୍ତା ଚଳନ୍ତା, ଜଳ ଯୁକ୍ତ ଅନ୍ତା ଜଳନ୍ତା, ଫଳ ଯୁକ୍ତ ଅନ୍ତା ଫଳନ୍ତା, ଅଣି ଖଡ଼ ଯୁକ୍ତ ଅଣି ଖଟଣି, ଛନ୍ ଯୁକ୍ତ ଅଣି ଛନ୍ଦଣି, ବୁଝିହେଲା ନା। ଏଗୁଡ଼ାକ ହେଲା କ'ଣ ଅଣି ପ୍ରତ୍ୟୟ। ତାପରେ ଦେଖନ୍ତୁ ଏଣି, ବାଜ୍ ଯୁକ୍ତ ଏଣି ବାଜେଣି, ଭାଳେଣି ଜାଳେଣି। ଉଆଳରେ କ'ଣ ହେବ ରକ୍ ଯୁକ୍ତ ଉଆଳ ରଖୁଆଳ, ଜଗୁଆଳ ଖେଳୁଆଳ ହେଲା, ହେଲା ଉଆଳ ପ୍ରତ୍ୟୟ। ପୁଣି ଉଣି, ମାଗ୍ ଯୁକ୍ତ ଉଣି ମାଗୁଣି, ପରଶୁଣି ଚଳୁଣି, ଚିହ୍ନ ଯୁକ୍ତ ରା ଚିହ୍ନରା, ଏଇଟା ଗୋଟେ ଇମ୍ପୋର୍ଟାଣ୍ଟ। ଚିହ୍ନ ଯୁକ୍ତ ରା ଚିହ୍ନରା, ରା ଡାକ୍ ଯୁକ୍ତ ରା ଡାକରା, ଏଇଟା ହେଲା ରା ପ୍ରତ୍ୟୟ, ବୁଝିହେଲା। ତାପରେ ଦେଖନ୍ତୁ ଆସିଲା କ'ଣ ଅନ୍ତି, ଚଳ ଯୁକ୍ତ ଅନ୍ତି, ଏଇଟା କ'ଣ ହେବ ଚଳନ୍ତି। ଫଳ ଯୁକ୍ତ ଅନ୍ତି ଫଳନ୍ତି, ବାନ୍ଧ ଯୁକ୍ତ ଏଇ ବନ୍ଧେଇ, ଏଇଟା ମନେ ବାନ୍ଧେଇ କହିବେନି, ଏଇ ପ୍ରତ୍ୟୟରେ କ'ଣ ହେବ ବନ୍ଧ ସରି ବାନ୍ଧ ଯୁକ୍ତ ଏଇ ବନ୍ଧେଇ, ବାନ୍ଧେଇ ନୁହେଁ। ଦୌଡ଼ ଯୁକ୍ତ ଏଇ ଦୌଡ଼େଇ ହେଲା, ଏଇଟା ହେଲା କ'ଣ ଏଇ ପ୍ରତ୍ୟୟ। ତାପରେ ହେଲା କିଛି ଇମ୍ପୋର୍ଟାଣ୍ଟ ପ୍ରଶ୍ନ ମୁଁ ନେଇକି ଆସିଛି, ପ୍ରଶ୍ନାବଳୀ ଆପଣମାନଙ୍କ ପାଇଁ ଦେଖନ୍ତୁ ଇମ୍ପୋର୍ଟାଣ୍ଟ ହେଲା ନା। ପ୍ରଶ୍ନାବଳୀର ଉତ୍ତରଟା ଯଦି ଆପଣ ଦେଖନ୍ତୁ ଭଲକି, 50 ପ୍ରଶ୍ନ ଅଛି। ତା ସହିତ ମୁଁ କେମିତି କୃଦନ୍ତ ପଦ ନିଷ୍ପନ୍ନ ହେଲା ଥିଓରି ବୁଝେଇଲି, ବାରମ୍ବାର ଦେଖନ୍ତୁ, ଅଭ୍ୟାସ କରନ୍ତୁ, ପରୀକ୍ଷାରେ ନିଶ୍ଚିତ ବେଟର୍ ହେବ। ଦେଖନ୍ତୁ ଲେଖା ହେଇଛି କ'ଣ, କୃଦନ୍ତ ନିଷ୍ପନ୍ନ ସଠିକ ପଦ ଚିହ୍ନାଅ। କ୍ଷିବ୍ ଯୁକ୍ତ ଅ, କ୍ଷିବ୍ ଯୁକ୍ତ ଅ, ମୁଁ ଏକାଥର କହୁଛି କ୍ଷୁଭ ହେଲା ନା, ଏଇଟା ହେବ କ'ଣ କ୍ଷୁଭ। 1 ନମ୍ବର ସଠିକ ଉତ୍ତର ହେବ 1 ନମ୍ବର ବି, କ୍ଷୁବ୍ ଯୁକ୍ତ ଅ କ୍ଷୁଭ। ତାପରେ ହେଲା କ'ଣ ମୁଦ୍, ମୁଦ୍ ଯୁକ୍ତ ଅ ହେଲା ନା, ମୁଦ୍ ଯୁକ୍ତ ଅ କ'ଣ ହେବ ଏଇଟା ହେବ ମୁଦ, ମୁଦ୍ ଯୁକ୍ତ ଅ ମୁଦ, ମୋଦା ମୁଦ ଏଇଗୁଡ଼ାକ ନୁହେଁ, ସଠିକ ଉତ୍ତର ହେବ ମୁଦ୍ ଯୁକ୍ତ ଅ ମୁଦ, 2 ନମ୍ବର ଏ। ତାପରେ ହେଲା 3 ନମ୍ବର କ'ଣ ଦେଇଛି ଭଜ୍ ଯୁକ୍ତ ଅ,
ଭଜ ଯୁକ୍ତ ଅ ଏଇଟା ହେବ ଭାଜ ହେଲା ନା, ଭୁଜ ହେବନି କି ଭିଜା ହେବନି କି ଏଇଟା ହେବନି। ସଠିକ୍ ଉତ୍ତର ହେବ କେତେ? 3 ନମ୍ବର ସି ଭଜ ଯୁକ୍ତ ଅ ଭାଜ ହେଲା। ତାପରେ କ'ଣ ହେଲା 4 ନମ୍ବର। 4 ନମ୍ବର କ'ଣ ଦେଇଛି? ମୁହଁ ଯୁକ୍ତ ଅ ହେଲା, ମୁହଁ ଯୁକ୍ତ ଅ ହେଲା, ମୁହଁ ଯୁକ୍ତ ଅ ଏଇଟା ହେବ ମୋହ। ମୁହଁ ଯୁକ୍ତ ଅ ଏଇଟା ହେବ କ'ଣ ରେ? ମୋହ। 4 ନମ୍ବର ସଠିକ୍ ଉତ୍ତର ହେବ 4 ନମ୍ବରର ବି। ତାପରେ କ'ଣ ହେଲା 5 ନମ୍ବର। 5 ନମ୍ବର କ'ଣ ଦେଇଛି? ଖୁଦ ଯୁକ୍ତ ଅ ହେଲା, କ'ଣ ଦେଇଛି? ଖୁଦ ଯୁକ୍ତ ଅ, ଖୁଦ ଯୁକ୍ତ ଅ କ'ଣ ହେବ ଏଇଟା ଦେଖନ୍ତୁ 5 ନମ୍ବରଟା। 5 ନମ୍ବର ସିଟା ହେବ ଖେଦ, ସରି ଖିଦ ଯୁକ୍ତ ଅ ଏଇଟା ହେବ କ'ଣ ରେ? ଖେଦ। 5 ନମ୍ବର ସଠିକ୍ ଉତ୍ତର ହେଲା 5 ନମ୍ବର ସି। ତାପରେ ଦେଖନ୍ତୁ ହେଲା 6 ନମ୍ବର ଗମ ଯୁକ୍ତ ଅନ। ଗମ ଯୁକ୍ତ ଅନ ଏଇଟା ହେବ ଗମନ ହେଲା, ଗମ ଯୁକ୍ତ ଅନ ଗମନ। 6 ନମ୍ବର ସଠିକ୍ ଉତ୍ତର ହେବ 6 ନମ୍ବର ବି। ତାପରେ 7 ନମ୍ବର ପା ଯୁକ୍ତ ଅନ। ପା ଯୁକ୍ତ ଅନ ଏଇଟା ହେଲା ପାବନ। ପା ଯୁକ୍ତ ଅନ ଏଇଟା କ'ଣ ହେବ? ପାବନ। 8 ନମ୍ବରଟା କ୍ରୁ ଯୁକ୍ତ ଅନ ଏଇଟା ହେଲା କରଣ। କ୍ରୁ ଯୁକ୍ତ ଅନ କରଣ ହେଲା। ତାପରେ ଦେଖନ୍ତୁ ହେଲା 9 ନମ୍ବର। 9 ନମ୍ବର କ'ଣ ଦେଇଛି? ନି ଯୁକ୍ତ ଅକ କ'ଣ ହେବ? 9 ନମ୍ବର କ'ଣ ଦେଇଛି? ନି ଯୁକ୍ତ ଅକ ଏଇଟା ହେବ କ'ଣ? ନାୟକ। ଇମ୍ପୋର୍ଟାଣ୍ଟ ପ୍ରଶ୍ନ। ନି ଯୁକ୍ତ ଅକ ଏଇଟା କ'ଣ ହେବ ରେ? ନାୟକ ହେବ ହେଲା। ନି ଯୁକ୍ତ ଅକ ନାୟକ। ରୁଦ ଯୁକ୍ତ ଅନ ହେଲା, ରୁଦ ଯୁକ୍ତ ଅନ 10 ନମ୍ବର ଏଇଟା ହେବ ରୋଦନ ହେଲା। ରୁଦ ଯୁକ୍ତ ଅନ କ'ଣ ହେବ ରେ? ରୋଦନ। ତାପରେ ଦେଖନ୍ତୁ ଥିଲା 11 ନମ୍ବର। 11 ନମ୍ବର କ'ଣ ଦେଇଛି? ସ୍ତୁ ଯୁକ୍ତ ଅକ ହେଲା, ସ୍ତୁ ଯୁକ୍ତ ଅକ ଏଇଟା ହେବ ସ୍ତାବକ। 11 ନମ୍ବର ସଠିକ୍ ଉତ୍ତର ହେବ 11 ନମ୍ବର ବି ସ୍ତୁ ଯୁକ୍ତ ଅକ ସ୍ତାବକ। ତାପରେ ହେଲା 12 ନମ୍ବର। 12 ନମ୍ବର କ'ଣ ଦେଇଛି? ଶ୍ରମ ଯୁକ୍ତ ତି ହେଲା। 12 ନମ୍ବର କ'ଣ ହେବ? ଶ୍ରମ ଯୁକ୍ତ ତି। 12 ନମ୍ବର ସଠିକ୍ ଉତ୍ତର 12 ନମ୍ବର ସି ଶ୍ରାନ୍ତି। କ'ଣ ହେବ? ଶ୍ରମ ଯୁକ୍ତ ତି ଶ୍ରାନ୍ତି ହେବ। ଶାନ୍ତ ନୁହେଁ କି ଶ୍ରମ ନୁହେଁ କି ଶ୍ରୁତି ବି ନୁହେଁ। ମୁଚ ଯୁକ୍ତ ତି ହେଲା। 13 ନମ୍ବର ଦେଖନ୍ତୁ ମୁଚ ଯୁକ୍ତ ତି ଏଟା ହେଲା କ'ଣ? ମୁଚ ଧାତୁ ନା ସରି ମୁଚ ଯୁକ୍ତ ତ ହେଲା। ୟାର ସଠିକ୍ ଉତ୍ତର ହେବ କ'ଣ? ମୁକ୍ତ। 13 ନମ୍ବର ସଠିକ୍ ଉତ୍ତର ହେବ 13 ନମ୍ବର ସି ହେଲା। ତାପରେ ଦେଖନ୍ତୁ ହେଲା 14 ନମ୍ବର। 14 ନମ୍ବର କ'ଣ ହେବ? କ୍ଷୁଦ୍ର ଯୁକ୍ତ ତ ହେଲା ନା, କ୍ଷୁଦ୍ର ଯୁକ୍ତ ତ ଏଇଟା ହେବ କ୍ଷୁର୍ଣ୍ଣ। ନ ତଳେ ନ ଫଳା କ୍ଷୁର୍ଣ୍ଣ। କ୍ଷୁଦ୍ର ଯୁକ୍ତ ତ ଏଇଟା ହେବ କ'ଣ ରେ? କ୍ଷୁର୍ଣ୍ଣ। ତାପରେ 15 ନମ୍ବର ଗମ ଯୁକ୍ତ ତବ୍ୟ ହେଲା, ଗମ ଯୁକ୍ତ ତବ୍ୟ। ଆର ସଠିକ୍ ଉତ୍ତର 15 ନମ୍ବର ସଠିକ୍ ଉତ୍ତର ଗନ୍ତବ୍ୟ। କ'ଣ ହେବ? ଗମ ଯୁକ୍ତ ତବ୍ୟ ଏଇଟା ହେବ କ'ଣ ରେ? ଗନ୍ତବ୍ୟ। 15 ନମ୍ବର ସଠିକ୍ ଉତ୍ତର ହେବ କ'ଣ? 15 ନମ୍ବର ଡି ଗନ୍ତବ୍ୟ। କ୍ରୁଯୁକ୍ତ ତବ କର୍ତ୍ତବ୍ୟ ଏଇଟା ମନେ ରଖିଥାନ୍ତୁ, କ୍ରୁଯୁକ୍ତ ତବ୍ୟ କର୍ତ୍ତବ୍ୟ। 16 ନମ୍ବର ସଠିକ୍ ଉତ୍ତର ହେବ 16 ନମ୍ବର ବି। ତା ଦେଖନ୍ତୁ ହେଲା 17 ନମ୍ବର। 17 ନମ୍ବର କ'ଣ ଦେଇଛି? ପୁଜ ଯୁକ୍ତ ଅନିୟ ହେଲା ନା, ପୁଜ ଯୁକ୍ତ ଅନିୟ ପୂଜନୀୟ ହେବ। କ'ଣ ହେବ? ପୂଜନୀୟ। ତାର 18 ନମ୍ବର ପଠ ଯୁକ୍ତ ଜ ଏଇଟା ହେବ ପାଠ୍ୟ ହେଲା, ଜ ପ୍ରତ୍ୟୟ ପାଠ୍ୟ। 18 ନମ୍ବର ସଠିକ୍ ଉତ୍ତର ହେବ 18 ନମ୍ବର ଏ ପଠ ଯୁକ୍ତ ଜ ପାଠ୍ୟ। ତାର ଦେଖନ୍ତୁ ଆସିଲା 19 ନମ୍ବର। 19 ନମ୍ବର କ'ଣ ଦେଇଛି? ଭୁଜ ଯୁକ୍ତ ଜ ହେଲା, ଭୁଜ ଯୁକ୍ତ ଜ ଏଇଟା ହେବ ଭୃତ୍ୟ। ଭୁଜ ଯୁକ୍ତ ସରି ଭ୍ରୁ ଯୁକ୍ତ ଜ ଏଇଟା ହେବ ଭୃତ୍ୟ, ଭୋଜ୍ୟ ନୁହେଁ। ଏଇଟା ପିଲା ଏଇଟା ଡାଉଟ୍ରେ ପଡ଼ିବ, ଭୋଜ୍ୟ ବୋଲି ଏଇଟା ହେବନି। ଭ୍ରୁ ଯୁକ୍ତ ଜ ଏଇଟା ହେବ କ'ଣ? ଭୃତ୍ୟ। ତାପରେ ଥିଲା ଆପଣଙ୍କର 20 ନମ୍ବର। 20 ନମ୍ବର କ'ଣ ଦେଇଛି? କ୍ଷୟ ଯୁକ୍ତ ତ୍ର, କ୍ଷୟ ଯୁକ୍ତ ତ୍ର। ତାର ସଠିକ୍ ଉତ୍ତର ହେବ କେତେ?
ना 20 नंबर बी क्षेत्र क्षयुक्त त्र क्षेत्र पिला हुए यहाँ लिखिदेवे क्षेत्र एटा यहाँ भूल हो आपंकर सठिक उत्तर हम 20 नंबर बी। थर्ड कहला 21 नंबर भूजुक्त उक भूजुक्त उक है भूजुक्त उक 21 नंबर सी भावुक हो कौन बता उत्तरटा भावुक है भूजुक्त उक यहाँ हम कौन भावुक। तापर कहला भिक्युक्त उ भिक्युक्त उ यहाँ हम भिक्षु उ प्रत्यय यहाँ यू उ यहाँ देखो केवल भिक्षु अच्छी उ अच्छी है। तापर 23 नंबर स्ताजुक्त इन मन रखता एगुराक स्ताजुक्त इन यहाँ हम स्थायी कौन हम यहाँ स्थायी स्ताजुक्त इ स्थायी है। तापर देखो 24 नंबर कौन देखिए मिदयुक्त उर उर मिदयुक्त उर है मिदयुक्त उर 24 सठिक उत्तर हम के 24 नंबर सी मेदुर। 25 नंबर बस युक्त आ है कौन देखिए बस युक्त आ सठिक उत्तर हम कौटा देखो 25 नंबर सठिक उत्तरटा हम ना बसा है 25 नंबर सठिक उत्तर हम कौटा 15 नंबर सी बसा। तापर देखो प्रत्यय चिन्ह कौटा एटा आम गला कौन कृदंत पद बाहर कलु एवं प्रत्ययटा कौटा देखो कौन हम यहाँ देखिए बढ़िया जिनस दारयुक्त डैश दारुक है 26 दारयुक्त डैश दारुक है दारयुक्त उक देखो दारुक उक यहाँ उक हर्ष क दारयुक्त उक दारुक। तार 27 विदयुक्त डैश विदुर है विदयुक्त उर है ना यहाँ बीटा हम सठिक उत्तर विदयुक्त उर विदुर बुझीगला। तार 28 नंबर कौन देखिए विदयुक्त डैश विद्यमान विदयुक्त डैश विद्यमान सानच भेरी भेरी इंपोर्टाट है विदयुक्त सानच बीजयुक्त सानच यहाँ विद्यमान इंपोर्टाट प्रश्न है 28 नंबर सठिक उत्तर हम 28 नंबर सी सानच सानच प्रत्ययटा हम। तापर देखो 29 नंबर क्षययुक्त डैश क्षयिष्णु यहाँ हम कहते 29 नंबर सठिक उत्तर हम इष्णु क्षययुक्त इष्णु क्षयिष्णु। तापर 30 नंबर खटयुक्त डैश इजिकल टू खटणी कौन हम खटयुक्त डैश इजिकल टू खटणी खटयुक्त आणी हम कौन हम यहाँ आणी प्रत्यय खटयुक्त आणी खटणी 30 सठिक उत्तर हम कौटा 30 नंबर ए आणी। गणयुक्त डैश इजिकल टू गणती गणयुक्त डैश से गणती एटा कौन हम गणयुक्त डैश 31 नंबर सठिक उत्तर है 31 नंबर ए गणयुक्त अति गणयुक्त अति गणती है ना गणयुक्त अति एटा कौन हम रे गणती है। तापर देखो 32 नंबर कौन देखिए खेलयुक्त डैश इजिकल टू खेलाड़ी खेलयुक्त डैश इजिकल टू खेलाड़ी 32 नंबर खेलयुक्त एटा कौन हो भावुच पिला माने खेलयुक्त आली खेलाड़ी है। तापर देखो 33 नंबर कौन देखिए चिन्हयुक्त डैश इजिकल टू चिन्हारा चिन्हयुक्त डैश इजिकल टू चिन्हारा 32 बी रा चिन्हयुक्त रा चिन्हरा चिन्हारा नुह चिन्हरा चिन्हयुक्त डैश चिन्हरा। तार 34 नंबर मिलियुक्त डैश शेषमान मेलण मिलियुक्त डैश शेषमान मेलण एटा कौन हम मिलियुक्त डैश एटा कौन हम रे 34 नंबर सठिक उत्तरटा हम 34 नंबर ए मिलियुक्त अण मिलियुक्त अण एटा है कौन मेलण मिलियुक्त अण
କାରଣ ଏଇଟା ମଧ୍ୟ ଇମ୍ପୋର୍ଟାଣ୍ଟ ପ୍ରଶ୍ନ, ଭେରି ଭେରି ଇମ୍ପୋର୍ଟାଣ୍ଟ। ତାପରେ ଦେଖନ୍ତୁ ହେଲା 35 ନମ୍ବର। 35 ନମ୍ବର କ'ଣ ଦେଇଛି? ଭାଳ ଯୁକ୍ତ ଡ୍ୟାସ୍, ଭାଳ ଯୁକ୍ତ ଡ୍ୟାସ୍ ଇଜ ଇକ୍ୱାଲ୍ ଟୁ ଭାଳେଣୀ, ଭାଳ ଯୁକ୍ତ ଏଣୀ। 35 ନମ୍ବର ସଠିକ୍ ଉତ୍ତର 35 ନମ୍ବର ଏ, ଭାଳ ଯୁକ୍ତ ଏଣୀ ଭାଳେଣୀ। ତାପରେ କ'ଣ ଆସିଲା? ସେପଟେ ଆସିଲା କ'ଣ ଦେଖନ୍ତୁ 36 ନମ୍ବର, ରକ୍ଷ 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 ଯୁକ୍ତ ଡ୍ୟାସ୍ ଶେଷ ମାନ ରକ୍ଷୀ, ଏଇଟା କ'ଣ ହେବ 36 ନମ୍ବରଟା? ରକ୍ଷ ଯୁକ୍ତ ଡ୍ୟାସ୍ ଶେଷ ମାନ ରକ୍ଷୀ, ଏଇଟା ତାହେଲେ କ'ଣ ହେବ? 36 ନମ୍ବର ସଠିକ୍ ଉତ୍ତର ହେବ 36 ନମ୍ବର ଏ, ଦୀର୍ଘେଇ। ଯେହେତୁ ଏଠି ଦୀର୍ଘେଇ ଚିହ୍ନ ଅଛି, ରକ୍ଷ ଯୁକ୍ତ ଇ ଦୀର୍ଘେଇ। ତାପରେ 36 ନମ୍ବର ଦା ଯୁକ୍ତ ଡ୍ୟାସ୍ ଶେଷ ମାନ ଦାଇ, এটা বি, দা যুক্ত ইন, এটা মনে রাখতে ইম্পর্টান্ট হল না, ভেরি ভেরি ইম্পর্টান্ট। দা প্লস ইন, ইন সমান হল দায়ী। 37 নম্বর সঠিক উত্তর হব 37 নম্বর বি। তার দেখুন আসলে 38 নম্বর। 38 নম্বর কোন দিয়েছি? সি যুক্ত ড্যাশ, সি যুক্ত ড্যাশ শেষ মান শয়ন, সি যুক্ত ড্যাশ শেষ মান শয়ন, এটা হব সি যুক্ত সানচ, সি যুক্ত সানচ এটা হব কোণ? শয়ন। তারপরে 39 উর যুক্ত ড্যাশ, না সরি দার যুক্ত ড্যাশ সমান দারুক, এটা কোণ হবে? 39 নম্বর সঠিক উত্তর দার যুক্ত উক। 39 নম্বর সঠিক উত্তর হব 39 নম্বর বি। তার হল 40 নম্বর। 40 নম্বর কোণ দিয়েছি? ক্রু যুক্ত ড্যাশ, ক্রু যুক্ত ড্যাশ ইজ ইকুয়াল টু কৃত্য, এটা কোণ হব? 40 নম্বর সি, জ। ক্রু যুক্ত জ ইজ ইকুয়াল টু কৃত্য হব, হল না? ক্রু ধাতুর জ প্রত্যয় যদি হল উত্তর কোণ হব? কৃদন্ত পদ হব কৃত্য। সেমতি 41 নম্বর পা যুক্ত ড্যাশ ইজ ইকুয়াল টু পাত্র, 41 নম্বর সঠিক উত্তর ত্র, পা যুক্ত ত্র পাত্র। তার হল 42 নম্বর। 42 নম্বর কোণ দিয়েছি? দেখন্তু বচ যুক্ত ড্যাশ ইজ ইকুয়াল টু বাচ্য, বচ যুক্ত ড্যাশ ইজ ইকুয়াল টু বাচ্য। 42 নম্বর হব জ, বচ যুক্ত জ সমান বাচ্য, সঠিক উত্তর হব এ। 43 নম্বর সূচ যুক্ত ড্যাশ ইজ ইকুয়াল টু শোচনীয়, সূচ যুক্ত ড্যাশ ইজ ইকুয়াল টু শোচনীয়। 43 নম্বর সঠিক উত্তর হব 43 নম্বর বি, অনিয়। সূচ যুক্ত অনিয় সমান হব শোচনীয়, হল না? শোচনীয়। তার দেখুন আসলে 43 নম্বর গলা। 44 নম্বর। 44 নম্বর কোণ দিয়েছি? জন যুক্ত ড্যাশ ইজ ইকুয়াল টু জনক, হল? জন যুক্ত ড্যাশ ইজ ইকুয়াল টু জনক, অক হব, জন যুক্ত অক, এটা হব কোণ? জনক। 44 নম্বর সঠিক উত্তর হব 44 নম্বর সি। তার 45 নম্বর সিচ যুক্ত ড্যাশ সমান সেচন, সিচ যুক্ত অন্ন, সিচ যুক্ত অন্ন সমান কোণ হব? সেচন। 45 নম্বর সঠিক উত্তর 45 নম্বর এ। তারপরে 46 নম্বর পচ যুক্ত ড্যাশ ইজ ইকুয়াল টু পাক, পচ যুক্ত ড্যাশ ইজ ইকুয়াল টু পাক। 46 নম্বর সঠিক উত্তর হব 46 নম্বর এ। পচ যুক্ত অ দেখন্তু এটা হলে বিলোপ হয়ে গেল, চ জায়গার অ হয়ে গেল, ক হয়ে গেল, বুঝিপারে? পচ যুক্ত অ সমান কোণ হব? পাক। 47 নম্বর স্ম যুক্ত ড্যাশ ইজ ইকুয়াল টু স্মরণ, এটা হব কোণ? অন্ন, স্ম যুক্ত অন্ন স্মরণ। 47 নম্বর সঠিক উত্তর হব 47 নম্বর এ, হল? তারপরে দেখুন আসলে 48 নম্বর। 48 নম্বর কোণ দিয়েছি? স্তা যুক্ত ড্যাশ ইজ ইকুয়াল টু স্থিতি, কোণ হব? স্তা যুক্ত ড্যাশ, এটা হব বি, স্তা যুক্ত তি স্থিতি। পু যুক্ত ড্যাশ ইজ ইকুয়াল টু পাবক, এটা হব এ, পু যুক্ত অক
ପାବକ ଦେଖନ୍ତୁ ଏଇଟା ଇମ୍ପୋର୍ଟାଣ୍ଟ ପ୍ରଶ୍ନ ଏଗୁଡ଼ାକ 48 49 ତାହେଲେ 50 ନମ୍ବର କ'ଣ ଦେଇଛି ମନ ଯୁକ୍ତ ଡିଆସ୍ ହେଲା ନା କ'ଣ ଦେଇଛି ମନ ଯୁକ୍ତ ଡିଆସ୍ ଇଜିକାଲ୍ ଟୁ ମତି ହେଲା ଦେଖନ୍ତୁ ଏଇଟା କ'ଣ ହେବ ମନ ଯୁକ୍ତ ଡିଆସ୍ ଇଜିକାଲ୍ ଟୁ ମତି 50 ନମ୍ବର ସଠିକ୍ ଉତ୍ତର ହେବ କେଉଁଟା 50 ନମ୍ବର ଏ ମନ ଯୁକ୍ତ ତି ହେଲା ନା ମନ ଯୁକ୍ତ ତି ଇଜିକାଲ୍ ଟୁ କ'ଣ ହେବ ମତି ବୁଝିହେଲା ଦେଖନ୍ତୁ ମୁଁ ଭେରି ଭେରି ଇମ୍ପୋର୍ଟାଣ୍ଟ 50ଟି ପ୍ରଶ୍ନ ଆଲୋଚନା କରିଛି ପରୀକ୍ଷାରେ ନିଶ୍ଚୟ ଆସିବ ଆପଣ ଜାଣନ୍ତୁ ମୂଳ ଜିନିଷ ଆଗ ଜାଣନ୍ତୁ ପ୍ରତ୍ୟେକ ଦିନ ମୁଁ ଆପଣମାନଙ୍କ ପାଇଁ ନୂଆ ନୂଆ ଭିଡ଼ିଓ ନେଇକି ଆସୁଛି ପ୍ରତ୍ୟେକ ଦିନ ନୂଆ ନୂଆ ଭିଡ଼ିଓ ଦେଖିବା ପାଇଁ ମୋ ୟୁଟ୍ୟୁବ୍ ଚ୍ୟାନେଲ୍ କଳାଶାର ଏଜୁକେସନ୍ ପଏଣ୍ଟକୁ ସବସ୍କ୍ରାଇବ୍ କରନ୍ତୁ ଲାଇକ୍ ସେୟାର ମଧ୍ୟ କରନ୍ତୁ।